ተሓበብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መተንስየት ናይ እላ ሰዓት በርናምጅ ትግረይቲ እግል ነአስተብዴቱ ከሰልፍ ተፋሲል አክባር። እብ ሰበብ ናይ ዐለም ፈርሀት ጋበት ለህሌት ገሽረት ኮሮና ቫይረስ ዲብ ዐድ ወካርጅ ለነብሮ መዋጥኒን እግል ሰደይት ሹሀዳሆም ናይ ማል ወመዋድ ዲበ ወዱ ዲቡ ለህለው ወክድ፣ ዲብ ብሪጣንያ ለነብሮ ዲብ ለትፈናተ ድዋራት ኤሪትርያ እግል ስካን ወመአሰሳት ለገብእ አብያት ለቦም መዋጥኒን ሰብ እጃር ክራይ ሰምሐው። ምን ሰፋረት ኤሪትርያ እብ አሳስ ለበጽሐተነ ሐብሬ፣ አሰይድ ቤተአብ ጸጋይ ወዲ መምህር ዲብ አስመራ አርባዕተ አስመራ ለሀላ አብያቱ እግል ለነብረ አርበዕ ዓኢላት ናይ ክልኤ ወሬሕ፣ እግል ሐቲ ዓኢላት ናይ አርበዕ ወሬሕ፣ አሰይድ እስቲፋኖስ መኮነን ዲብ ቤት ማካ እግል ለህለው ሰብ እጃር ናይ ሰለስ ወሬሕ፣ ክብርቲ ዘረማርያም ዲብ ከረን ለህሌት ቤት ለትነብረ ዓኢላት ናይ ሰለስ ወሬሕ፣ አሰይድ አልጋኔሽ አስመሮም ምስል ዕያለ፣ አሰይድ ተክለ ገብረስላሴ ዲብ አስመራ እንዳ ሸዊት ዲበ ለህሌት ቤቶም ለነብሮ ክልኤ ናይ ዓኢላት ናይ ክልኤ ወሬሕ፣ እግል ክልኦት ብዕዳም እብ እንዳ ቦንዳ ለህሌት ቤት ለነብሮ ዓኢላት ህይነ ናይ ክልኤ ወሬሕ፣ ዲብ ዕዳጋ ዲበ ህሌት ቤት ለነብሮ ክልኤ ዓኢላት ናይ ክልኤ ወሬሕ፣ አሰይድ በየነ አስመሮም ህይኒ ዲብ ቤቱ ለአጅረው እግል አርበዕ ወሬሕ ናይ እጃር ሳምሐዎም። ሕድ እበ ሸብህ አሰይድ አማኑኤል አርአያ ምስል ጼዋሁ አሰይድ አልማዝ ተክለ ዲብ አክርያ ዲበ ለህሌት ቤቶም ለትነብር ዓኢላት ናይ አርበዕ ወሬሕ፣ ፋጥማ ዐብዳላ ዲብ አስመራ ጋዛባንዳ ዲበ ህሌት ቤታ ለትነብር ዓኢላት ኮሮና ቫይረስ ምን ኤሪትርያ እስክ በዴ፣ መኣዛ ተክለማርያም ዲብ ማይ ዋሊኩ ዲበ ህሌት ቤታ ለትነብር ዓኢላት ናይ ክልኤ ወሬሕ፣ አሰይድ ኪዳነ ረዳ ምስል ዕያሉ፣ አሰይድ አልማዝ ግርሜ ዲብ ሰምበል አስመራ እብ እንዳ ቦንድ ዲበ ልትአመር ድዋራት ዲበ ለህሌት ቤቶም ለህለው ሰብ እጃር ናይ ክልኤ ወሬሕ፣ አሰይዳ ምብራት ሐጎስ ዲብ ባጼዕ ወአስመራ ዲበ ለህላ ቤት ለነብሮ ክልኤ ዓኢላት ናይ ሰለስ ወሬሕ፣ በረኸት አልመዶም ምስል አበራሽ ገብረ መድህን ዲብ አስመራ ሳንታ ታኦንዮ ለህሌት ቤቶም ለትነብሮ ዓኢላት ናይ ክልኤ ወሬሕ፣ ስሜታ እግል ተሽታሕ ለኢሐዜት መዋጠነት ዲብ መዲነት ከረን ደዋይሕ ከረን ለዐላይ ለህሌት ቤታ ለአጀረት ዓኢላት ናይ ክልኤ ወሬሕ፣ አሰይዳ ጽጋ አፈወርቂ ዲብ ድባርዋ ለህሌት ቤቶም ለነብሮ ሐምስ ሰብ እጃር ናይ ክልኤ ወሬሕ እጃር ሳምሐዎም። እምበል እሊ አሰይድ ቲቶስ አለም ዲብ አስመራ ፎሬብያ ዲበ ህሌት ቤቱ ለነብሮ ሰለስ እጃር ናይ ክልኤ ወሬሕ፣ አሰይድ ሀብቴ ተስፋልደት ምስል ጼዋሁ፣ አሰይዳ ለምለም አስመላሽ ዲበ ቤት ማካ ዲበ ለህሌት ቤቶም ለአጀራ ዓኢላት ናይ ሰለስ ወሬሕ፣ አሰይድ ምብራት ተወልደ ምስል ሉቺያ በርሄ ዲብ አስመራ ቀሐውታ ለህሌት ቤቶም ለአጀራ ዓኢላት ናይ ሰለስ ወሬሕ፣ አሰይድ በርሄ ተስፋይ ምስል ፍሬወይኒ ሀብቱ ዲብ ደቀምሐረ ሀዳሙ ዲበ ለህሌት ቤቶም ለአጀረው ሰለስ ዓኢላት ናይ ክልኤ ወሬሕ፣ ትብለጽ መንግስታብ ዲብ ዐዱ ጋዕዳድ ለህሌት ቤት ለአጀረው ክልኤ ዓኢላት ናይ ክልኤ ወሬሕ፣ አሰይድ ተክለ ማርያም እምባየ ምስል ምሕረታ ሐድጉ ዲብ ዐዱ ጋዕዳድ ለህሌት ቤቶም ለአጀራ ዓኢላት ናይ ሰለስ ወሬሕ፣ ጽርሃ ንጉሰ ዲብ አስመረ ለህሌት መአሰሰት ወሰካን ለከድም ቤተ ለአጀራየ ናይ ክልኤ ወርሕ እጃር ሳምሐዎም። ዲብ ጅዳ ስዑድያ ለነብር አሰይድ ጸጋይ ቀሺ ነጋሲማ ዲብ ዐዲ ቀይሕ ምዴርየት ገላናፍሒ ለህሌት ቤቱ ለነብሮ ዓኢላት ናይ ክልኤ ወርሕ ናይ እጃር ሳምሐዮም። ዲብ እዳረት መዲነት ባጼዕ ወራታት አስነዮት ወአትሐደሶት ጽርግያታት ወእግቡይ እገር እተ ክምሰልሁመ ወራታት ገመል ሰርገላ። ሙዲር መዲነት ባጼዕ አሰይድ ሀይሌ አስፋ እግል ኤሬና እተ ለሀበየ ሐብሬ ዲብ ካጥዋሎት ቀጣን 850 ሜትር ብነ ሐጂዝ ስከት ባቡር ብናን ዲብ ሰኔ 100 ኪሎ ሜትር ለገብእ አከይ አግቡይ ሄኒ እብ ሐዲስ ክምሰል በደላ ወሰና ሐበራ። ሕድ እበ ሸብህ ዲብ ተምሳል ሹሀዳ ጥዋሎት ለህሌት ብንየት ተሕትየት አሰና ክምሰል ገብአ ዲባ ሐደይስ ዕንቦባታት ሐዲስ ክምሰል ሰጀላ ዲቡ እተ ክምሰልሁመ ዲብ ፍንጌ ኮቶምያ ወዕዳጋ ለህላየ 8 ሜትር ናይ ቀጥራን ጽርግያ ናይ ሐጺን ሐጅዙ ክምሰል መደዳ አሰይድ ሀይለ እብ ተውሳክ ሐበራ። ዲብ ምዴርየት መንደፈራ ወደቀምሐረ እግል ዳፍዖት ገሽረት ኮሮና ቫይረስ ለፋግራ ማምርሕ እንደ ሐሸመው ዲብ አብያቶም ለትገሰው ጀሃት ናይ አላት ወግሩሽ ሰደይት ገብእ እግሎም ህሌት። እብ አሳስ እሊ ዲብ ማይ ሐርማዝ 28500 ናቅፋ፣ ዲብ ኮዳ ፈላሴ ሄኒ 13 እክል ኩንታል ዲብ ልትካፈል፣ ሐተ ስሜታ እግል ተሽራሕ ለኢሐዜት መዋጠነት ሄኒ ዲብ ድዋራ ለህለው ግድዓም 6500 ናቅፋ ትበረዐት እግሎም። ማሕበር ምስክና ዐቦት ውቅል ሄኒ እግል 52 አንፋር እግል ኩል ምኖም ናይ እክል ወስከር አላት ወነዳፈት ሰደይት ወደው። እሊ ክእነ ዲብ እንቱ አሰይድ አማኑኤል ገብረስላሴ እግል አርበዕ ሰብ እጃር ናይ ክልኤ ወሬሕ ስሜታ እግል ተሽራሕ ለኢሐዜት ዲብ ግንዳዕ ለትነብር ዲብ መንደፈራ ለህሌት ቤተ ለአጀረው ሰለስ ዓኢላት ናይ ወሬሕ፣ ዲብ አሜሪካ ለነብር አሰይድ ሰመረ ጸጋይ እግል ሰለስ ሰብ እጃር ናይ ክልኤ ወሬሕ፣ ዲብ አዲስ አበባ ለነብር አሰይድ አሕመድ እግል ክልኤ ሰብ እጃር ናይ ክልኤ ወሬሕ፣ ሐዲስ ዕቁቡ እግል ክልኤ ሰብ እጃር ናይ ክልኤ ወሬሕ፣ ስላሰ ገብረትንሳኤ እግል ሐምስ ሰብ እጃር ናይ ክልኤ ዋርሕ፣ ዲብ ስዌደን ለትነብር አሰይደ ውዳሴ ስዩም እግል ክልኦት ሰብ እጃር ናይ ክልኤ ዋርሕ፣ ዲብ ዐዲ ኳለ ለትነብር አሰይደ ለተ ገብርኤል ጸጋይ ህኒ ዲብ መንደፈራ እግል መአሰሳት ለአጀረው ቤተ እግል ሰለስ ዋርሕ እጃር ሳምሐዎም። ሕድ እበ ሸቢህ ዲበ ደቀምሐረ እዳረት ደዋይሕ አፋልባ ዐውል 2000 ናቅፋ ስፔዘት አላት ነዳፈት እተ ክምሰልሁመ 6 ኩንታል እክል እግል ግድዓም ሰደይት ዲብ ገብእ፣ ዲብ እዳረት ደዋይሕ ትኩል ህኒ 5 ኩንታል እክል ወ2000 ናቅፋ ለዐውሉ ዐፍሽ ትካፈላ። እዳረት ምዴርየት ደቀምሐረ እብ ጀህታ ዲብ ነዳፈት እንዴ ትፈረረው ለሻቁ 34 አንፋር እግል ክል ምኖም ሰር ኩንታል እክል ሰደይት ሀበት። ዲብ እዳረት ደዋይሕ ሀዳሙ ህኒ ዲብ አሜሪካ ለነብር አሰይድ ዑቅባይ አድሓኖም ምስል ዕያሉ እግል 20 ሰብ እጃር ናይ ክልኤ ዋርሕ እጃር ቤት ዲብ ዳፍዕ እግሎም፣ ምን ጀርመን ዶክተር ተወልደ ኢስሐቅ እግል ክልኤ ሰብ እጃር ናይ ክልኤ ዋርሕ፣ ሰይድ ከሰተ ሀይለ እግል ሰለስ ሰብ እጃር ናይ ክልኤ ዋርሕ፣ መሓሪ ቃሺ ወልደ ገብርኤል እግል ሰለስ ሰብ እጃር ናይ ሐምስ ዋርሕ፣ ሀይለ ቃሺ ገብረ ዮሃንስ እግል ክልኤ ሰብ እጃር ናይ አርበዕ ዋርሕ፣ ተወልደ ቃሺ እምበሃ እግል ስስ ሰብ እጃር ናይ ክልኤ ዋርሕ፣ ምን ግብለት ሱዳን አሰይድ ብርሃነ አስገዶም ህኒ እግል ኦሮት በዓል እጃር ናይ ሰለስ ዋርሕ እጃር ቤት ሳምሐዎም። እላ ክርን ግቢት ታ። ዲብ ሊብያ ገብእ ለሀላ መትአታታይ ዐሳክር ካርጅ እግል ለብጠር ወኪል መነዘመት መጅልስ ቅራን ዲባ ደውለት ላካ። እግል አድመኖት መሳልሕ መትቃወመት ጅሃት ሊብያ ትትነሰእ ለህሌት ምስዳር እግላ ረብሸት ዕስክርየት ዝያድ ለትከይልሞ ለህሌት ክምሰልታ ለወኪል መነዘመት መጅልስ ቅራን ሸርሐ። እግል ሰደይት መትቃወመት ጅሀት ሊብያ ጽዋር ብዙሕ ዲባ ደውለት ልውሕዝ ክም ሀላ ወኪል መነዘመት መጅልስ ቅራን እብ ተውሳክ ሐበረ። እብ ጀነራል ከሊፋ ሐፍተር ለልትመርሖ ስሉሓም መትቃወመት ሊብያ ዓሲመት ትሪፕሊ እግል ራቀቦት ምን አወል ናይ ሰነት 2020 ሐርብ ትሩድ ወዱ ክምሰል ህለው ተቃሪር ሸርሖ። እተ ተህዶት ናይላ ዲብ ሰነት 2011 ዲባ ደውለት ለትከለቀት ረብሸት ዕስክርየት ወምን ገብእ ለጸንሐ ናይ መንጠቀት ወናይ ድወል ጅህድ እስክ እላ ነቲጀት ክምሰል ኢትረከበት ምኑ እግለ ሓለት ምን ቅሩብ ለደሉ ጀሃት ሸርሖ። እብ ደረጀት ዐለም ዕሙማይ እብ ኮሮና ቫይረስ ለሐመው ዲብ ዝያድ 5 ሚልዮን ክምሰል ባጽሐው ዕልብ ለሞተው ህኒ ዲብ ዝያድ 325 አልፍ ክምሰል ወሰከ ተቃሪር ዓፍየት ሐበረው። ዲበ ለሐልፈ 24 ሰዓት ዲብ ብራዚል ዝያድ 16 አልፍ፣ ዲብ ሩስያ ህኒ ዝያድ 9000 ሐዳስ ገሽረት ሰበት ሰጀለት። ክልኢተን ለድወል ለእብ ገሽረት ኮሮና ቫይረስ ዲበ ወለይት ደረጀት ለህለያ ድወል እንደ ገብአያ ለተልያ ጋብአት ህለያ። ምስል እሊ ናይላ ሐልፈ 24 ሰዓት እንደ ወሰከ ዲብ ሩስያ እብ ዓመት እብ ኮሮና ቫይረስ ለሐመው ዲብ ዝያድ 310 አልፍ፣ ዲብ ብራዚል ህኒ ዲብ ዝያድ 272 አልፍ ሰበት ወሰከ። ዲብ ዐደድ ገሽረት ዲብ ሳልሰይት ደረጀት ለህሌት እስፓንያ ጸግዕት ህሌት። ዲብ ሩስያ ዐደድ ሞተ እብ ምልሃይ ወስክ ምንመ ሀላ፣ ዕሙማይ ዕልብ ለሞተው ዲብ ዝያድ 17 አልፍ ባጽሕ ሀላ። ሕኩመት ግብለት ኩርያ እብ ቴክኖሎጂ እንዴ ትከበተት ወድዮ ለዐለት ወራታት ዲብ እንቡተት ናይሊ ዋሬሕ እብ ምልሃያ እንዴ ተርዮ ሐቆ ለአንበተቶ፣ ዲበ ደውለት ዐደድ ገሽለት ወስክ ክም ሀላ ልትአመር ሀላ። ለዝህረት ካልኣይ ሞጅ ገሽለት እግል ኢለአተላሌ ለፈርሀት ሕኩመት ግብለት ኩርያ እግላ ለሐስለት ሐዳስ ገሽለት እግል ራቀቦት ሻፍግ ወለተትመቃረሕ ወራታት ዲብ አትጋየሶት ክምሰል ትጅሀት ተሐብር። ቅወት በሐር አሜሪካ ዲብ ከሊጀ ፋርስ ለልትሐረኮ መራክብ ምን መራክብ ደውለቱ ምን ልውሕዶ 100 መትር እግል ሊሪም ሐዘራ። ለመራክብ እግላ ሕዱድ ለሀላ መሳፋት ሐቆላ ኬደያ ምስዳር እግል ትትነተእ እሰን ክምሰልቱ ተቃሪር ለውሕደት ሸርሖ። ለልእከት እብ አሳስላ ዲብ ኢራን ለአመመት እግል ልግባእ ክምሰል ቀድር መሓልሌን ዕስክርየት ገይሞ። ቅወት በሐር ኢራን እብ ሐዝር እንዴ ዳንገጸ ንዛም ሐረከቱ ክምሰል ኢለትከርም ዲብ ዮም 20 ማዮ ዲብ አፍገረዩ ሸሬሕ አተአመራ። እብሊ ህኒ ዲበ ካልኣይ ክፋል ማይ ክሉቅ ለጸንሐ መሻክል አምን ዝያድ እግል ልትኬለም ክምሰል ቀድር ናይ ቅሩብ መተቅብለት ሸረሖ። እዳረት ርኢስ ትራምፕ ቅዋት በሐር ደውለቱ ምስዳር ሐዚ ሰበብ ዲባ ነስእ ባክራት ኢራን በሊስ እግል ተሀብ ዲባ ሐልፈ ወርሐ አብሪር ቀራር ክምሰል ሐለፈ ኢልትረሳኒ። ኢራን ናይ አሜሪካ ሰዋግ ለአለባ ጥያረት ዲብ ሰነት 2019 ዲብ ድዋራት ሆርሞዝ እንዴ ዘብጠት ሐቆላ አውደቀት፣ መሻክል ዕስክርየት ናይ ክልኢተን ድወል ዝያድ ክምሰል ከይለማ ተቃሪር ለሐብሮ። ከሐይሳም ወሐይሳት መተንስየት ናይ ዮም ምሴት አክባር ትግሬ ዲብላ ታምም ሀላ። ሙታብዐት በኪተት ዲብ እምብል ሐቆ እላ መትዓደይት ዲባ ተሌ በርናምጃትና።